ສະຫວັດດີຄັບພີ່ນ້ອງ ໄດ້ມາຊ່ອຍງານຢູ່ບ້ານ ງານດອງເຂົາ ທີ່ເຊີນມາຖ່າຍຕອນແລງວານນີ້ແຫຼະ ມາກັບອີ່ແມ່ ແມ່ຫວີຜົມແດ່ກວ່າອີ່ແມ່ ແມ່ຫວີຜົມແດ່ ຕາຍ ແມ່ຫວີຜົມໃໝ່ແດ່ ຮັລໂຫຼ ແລ້ວ ໜຶ່ງ ສອງ ສາມ ສີ່ ເຈົ້າ ເອົາກະເດີ ກ່ຽວກັບບັນດາລູກຫຼານເຮົາ ຫຼືວ່າເນາະ ຍາດຕິພີ່ນ້ອງທີ່ມາຊ່ວຍໃນການໃນງານ ກະກຽມຈັດແຈງກັນມາລໍຖ້າຢູ່ທີ່ທາງເຕັນເນາະ ເພື່ອຮັບແຂກເຮົາ ເຂົ້າໂຕະເຂົ້າຕັ່ງເນາະ ກະຊ່ວຍກັນເດີພີ່ນ້ອງເນາະ ທັງເພດຍິງຫຼືວ່າຊາຍເຮົາ ຈຸໜຶ່ງກະເພິ່ນມາແລ້ວກະຍໍພາເຂົ້າພານ້ຳມາເນາະ ຈັ່ງຊັ້ນກະຖືວ່າທາງເຈົ້າພາບເຈົ້າສັດທາເຮົາກະຖືວ່າອາໄສຍາດຕິພີ່ນ້ອງຂອງພວກເຮົາທຸກພາກສ່ວນເນາະ ທີ່ໄດ້ມາຮ່ວມໃນງານ ຫຼືວ່າເຮັດຢູ່ເຮັດກິນເນາະ ພາຍຫຼັງທີ່ວ່າກັບບ້ານຍັງເຮືອນ ອາບນ້ຳອາບທ່າແລ້ວກະແມ່ນກະກຽມມາທາງພີ້ພີ່ນ້ອງເຮົາ ຖືວ່າເອົາໂຕະເອົາຫຍັງນັ່ງຖ້າຢູ່ຫັ້ນເນາະ ຢູ່ທາງເຕັນເຮົາ ເພິ່ນມາແລ້ວກະຈັດເຂົ້າເນາະ ບາງເທື່ອຈຸໜຶ່ງມາສາມ ເພິ່ນມາສອງ ເຮົາກະຈັດເຂົ້າອີກໂຕະໜຶ່ງກະພໍດີຄົບເນາະ ຈັ່ງຊັ້ນກະຖືວ່າເຮົາກະແຈກຈ່າຍເນາະ ອາຫານການກິນເນາະ ມາເບິ່ງທາງ ມາໃຫ້ພີ່ນ້ອງເນາະ ເອົາໂຕະຫຍັງມາຊ່ວຍກັນຢູ່ຫັ້ນນີ້ ທາງພໍ່ແມ່ເຮົາວ່ານີ້ ລູກສາວສັນ ມາເບິ່ງນີ້ ເຫັນແຕ່ພໍ່ຄິງຜູ້ດຽວນີ້ບໍ່ລອດເດ້ພີ່ນ້ອງ ບັກແຂກເຮົາມາຫຼາຍນີ້ ໂອ້ ອັນຕະລາຍເດ້ນີ້ເນາະ ເອົາ ທີ່ທາງກະຊ່ວຍກັນເດີ ທາງແຫຼະທາງຫຍັງ ທາງແພດຍິງເຮົາຢູ່ເຮືອນຄົວກະຄັນຫຼາຍແລ້ວກະຈັດແຈງກັນມານຳອີກພີ່ນ້ອງເນາະ ແນວການແຕ່ງຢູ່ຄົວກິນກັນມັນຫຼາຍໆກັນເນາະ ເຮົາກະກຽມແນວກຽມຫຍັງນີ້ ຫາກະມາສ່ຳນີ້ ຈັກໜ້ອຍເພິ່ນມາຫຼາຍນີ້ກະຮ້ອຍເນາະ ບາງຄົນກະເຂົ້າຝາກມາ ແລ້ວກະເຮັດທໍ່ ເຮັດທໍ່ອັນນີ້ໃຫ້ເຂົາເນາະ ຈັ່ງຊັ້ນມີຫຍັງກະຊ່ວຍກັນເນາະ ບໍ່ວ່າແຕ່ເຄີຍຍາດຕິພີ່ນ້ອງເຮົາທຸກພາກສ່ວນເນາະ ຈັດແຈງເຂົ້າໂຕະເຂົ້າຕັ່ງເນາະ ຖືວ່ານຳແຂກເຮົາຄັນມີກະເພິ່ນເຂົ້າແລ້ວກະໃສ່ຖົງຢາງເນາະ ຄັນເຮົາບໍ່ມີໂຖກະໃສ່ຖົງຢາງ ຢາກເບິ່ງເຈົ້າບ່າວກັບເຈົ້າສາວ ນີ້ເພິ່ນມາສອງ ນີ້ນະພໍມີເນາະ ເຮົາຈັດເຂົ້າໃຫ້ມັນພໍເນາະ ໄດ້ສາມສີ່ ທີມງານທາງຄຸ້ມໂນນສະຫວ່າງເຮົາ ກະຖືວ່າທັກທາຍສະບາຍດີພີ່ນ້ອງເຮົາທຸກພາກສ່ວນເນາະ ບ້ານນາບໍ່ສີສະຫວ່າງເນາະ ນາພົງໄຟນີ້ ທາງນີ້ເນາະ ໜອງສະໂນ ຖືວ່າທາງນາບໍ່ນາການເນາະ ກະຫຼາຍໆບ້ານພີ່ນ້ອງ ທາງນາຫ້ວຍປັ່ງ ສີ່ຊຸດບັກໃຫຍ່ ຖືວ່າທາງເຈົ້າພາບເຈົ້າສັດທາເຮົາກະໄດ້ໄປຮອດຈອດເຖິງເນາະ ຖືວ່າບໍ່ໃຫ້ຂາຍໜ້າຂາຍຕາປານໃດພີ່ນ້ອງເນາະ ມາແລ້ວກະເຊີນເຂົ້າໂຕະເຂົ້າຕັ່ງເນາະ ເພື່ອຮັບປະທານ ບາດນີ້ກະກະກຽມນຳເດີພີ່ນ້ອງ ໃສ່ຖົງໃສ່ຫຍັງ ບາງເທື່ອເພິ່ນມາຊ່ວຍ ເພິ່ນພາໄປວຽກໄປງານ ເຮົາກະໃສ່ຖົງໃຫ້ພີ່ນ້ອງ ອັນນີ້ເຮົາກະເຄີຍເຮັດເນາະ ບາງຄົນວ່າ ໂອ້ຍ ຄືໃສ່ຖົງໃຫ້ ບັດວ່າບໍ່ແມ່ນເນາະ ອັນນີ້ມັນເຄີຍພີ່ນ້ອງ ກະກຽມເດີ ນີ້ກະສອງຄົນເພິ່ນລໍຖ້າຢູ່ນີ້ເນາະ ເພາະວ່າທາງນາຫ້ວຍປັ່ງກະມີງານດອງແດ່ ກະເພິ່ນຈະໄດ້ໄປຊ່ວຍເນາະ ຖືວ່າກະກຽມໃສ່ຖົງໃສ່ຫຍັງມາໃຫ້ເພິ່ນເນາະ ອາຫານການກິນພີ່ນ້ອງ ທີ່ເຮົາເຄີຍປະຕິບັດກັນມາ ເຮົາໄປເບິ່ງແລ້ວ ຢູ່ທາງປະເທດເພື່ອນບ້ານນີ້ ເຂົາເຈົ້າໃສ່ເຕັມຊາມເຕັມຊາມໄວ້ພີ່ນ້ອງ ມາຊ່ວຍແລ້ວກະຈັດໃຫ້ ຈັດໃຫ້ ນີ້ ເອົາ ເຊີນທາງອັນຄຸ້ມໂນນສະຫວ່າງເຮົາເນາະ ເພິ່ນມາແລ້ວກະສີ່ ເພິ່ນວ່າເນາະ ຈັດໃຫ້ທາງແມ່ຫຼິວເຮົາ ຖ້າວ່າກະປຸ້ນ ຖ້າວ່າມັນຍາກຫຼາຍກະເອົາແຕ່ອາຫານການກິນເຮົານັ້ນແຫຼະເນາະ ກະບໍ່ຈຳເປັນຈະກະປຸ້ນດອກ ມັນຫຼາຍແນວ ອາຫານການກິນນັ້ນແຫຼະ ອີແມ່ ເນາະ ຖືວ່າຂ້າວພີ່ນ້ອງເຮົາ ວ້າຍ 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 ລ່າສຸດພີ່ນ້ອງເອີຍ ໂອ້ຍ ໂອ້ຍ ຫົວໃຈຊິວາຍ ໝາກັດກັນ ເນາະ ມື້ນີ້ກະທາງຍານ້ອງສີທາເນາະ ກະຖືວ່າເປັນລູກໃນບ້ານຫວານໃນສວນ ກະຖືວ່າໄດ້ມາຮອດຈອດເຖິງງານ ກະຖືວ່າໄດ້ມາຊ່ວຍໃນງານນີ້ ກະປະຊາສຳພັນບັນດານັກຮ້ອງທີ່ມີຊື່ສຽງບໍ່ ຫຼືວ່ານັກຮ້ອງສະໝັກຫຼິ້ນເຮົາ ກະຖືວ່າກະກຽມພີ່ນ້ອງ. ເອົາລະວັງເດ້ ແຂກຜູ້ໄດ້ຮັບເຊີນເຫັນນີ້ກໍໄມ້ຟາດ ຊ່ວຍກັນໃນງານໃຫ້ມັນສຳເລັດເສັດສິ້ນພີ່ນ້ອງເນາະ. ຖືວ່າເຂີຍນີ້ກໍມີສ່ວນໜ້ອຍ ຊັ້ນຖືວ່າອາໄສຍາດຕິພີ່ນ້ອງເນາະ ທຸກພາກສ່ວນຊ່ວຍເຫຼືອກັນພີ່ນ້ອງ ເມື່ອໃນງານເຮົາຊິສຳເລັດກໍອາໄສຍາດຕິພີ່ນ້ອງເຮົາ ໂດຍ ມາກິນເຂົ້າເຮີ້ຍ. ໂອ້ຍ ປັດຈຸບັນນີ້ກະທາງຍານ້ອງທາເຮົາກະກຳລັງກະກຽມເອເລັກໂທນເນາະ ອາຈານທາເຮົາຖືວ່າຮັບໃຊ້ແຕ່ປີໃໝ່ມານີ້ຈົນບໍ່ໄດ້ພັກ ເພິ່ນວ່າຢູ່ທາງສະຫວັນນະເຂດເນາະ. ມື້ນີ້ກະຖືວ່າຍາດເວລາມາເນາະ ຊ່ວຍໃນງານ. ຂ້າວນຳກັນພີ່ນ້ອງ. ມື້ນີ້ມາໃຜ? ບັກບູບໍ? ຮະ? ຈະເດ້ ແມ່ນບໍ? ແມ່ນແຫຼະ ບັກບູ ມາຮອດພີ້ ພີ່ນ້ອງ ນຳມາຮອດພີ້. ໃສ? ເດ້ ບັກບູ. ແມ່ນຊິ ມັນມາກັບບັກເສືອຈ້ະ. ຊິແມ່ນ ຢ້ານມັນມີໝູ່ມາ. ເສືອກໍມາ. ເຂົ້າ ມາອີກເນາະ ມາກິນ ນະ ກິນແລ້ວ ກິນແລ້ວ ກິນ ອັນໃບຈ້ຳຈີ່ ໃບເຂົ້າຈີ່ ແລ້ວໄປຈີ່ກິນນຳລາວ. ນີ້ຂ້າວນຳກັນເດີພີ່ນ້ອງ. ໂອ້ຍ ເຂົາເຈົ້າເສບບໍ່ໄດ້ຕິດເດ້. ເສບສົດທີ່ກູວ່າ ເສບສົດແລ້ວ ລາວກໍຊັ້ນລາວເສບສົດ. ມີຄົນຕິດກະຖ່າຍໄປເບິ່ງ. ຮະ? ມີຄົນຕິດກະຖ່າຍເບິ່ງ ກູຍັງຖ່າຍ ເດີພີ່ນ້ອງ. ຂ່າວຟັງເພງຄ່ະ. ຂ່າວຟັງເພງນະພີ່ນ້ອງເອີຍ. ເອົາເກີບສີກິ່ງຈັກບາດດູ. ຕາປູດເອີຍ. ເບິດເພງກໍມີເພງດຽວນີ້ລະພີ່ນ້ອງເອີຍ. ພີ່ນ້ອງເອີຍ ກິນເຂົ້າຟັງເພງເກີບສີກິ່ງໄປນຳ. ເອົາພີ່ນ້ອງ ຍາວ ແມ່ຕັກນ້ຳເຂົ້າປຸ້ນ. ປະຕູຫ້ອງເຊົ່າ ມີນ້ອງສາວສອງຄູ່ ໄມ່ເຄີຍເຫັນເລີຍກ່ອນນີ້ ແປກໃຈອະໄລກັນນີ້ ໜ້າຫ້ອງນ້ອງມີລອງເທົ້າຜູ້ຊາຍ ຫຼືໃຜກັນເລົ່າ ລືມລອງເທົ້າລົງມາຫ້ອງເທີ ລາບດິບຕຳມາທາງເພິ່ນ ລາບດິບຕຳມາທາງເພິ່ນ ລາບດິບ. ງາມເມືອງລາວຢູ່ຈັກເພງ? ເຂົ້າອີກບໍ່? ເອົາ ເອົາ. ເບິດອັນນີ້ນະ. ເອົາ ເອື້ອຍກິນເກັ່ງ. ເຈົ້າ ເອົາ ກະທາງເຮືອນຄົວເຮົາກະເພື່ອຄວາມສະດວກເນາະ ເພາະວ່າສ່ວນຫຼາຍເພິ່ນກະຫຼາຍວຽກຫຼາຍງານ ກະສ່ວນຫຼາຍກະບໍ່ໄດ້ຮັບປະທານນຳ ເຮົາກະໃສ່ຖົງເພື່ອເປັນຂອງຝາກຂອງຕ້ອນເນາະ. ເພິ່ນກະມາຊ່ວຍ ບາງຄົນກະ 200 300 ບາງຄົນກະ 100 ພີ່ນ້ອງ. ຖືວ່າຄືວ່າມີສອງຄົນໃນງານກີ້ນີ້ເນາະ. ເອົາ ມາເລີຍ ກະເຊີນເຂົ້າໂຕະເຂົ້າຕັ່ງພີ່ນ້ອງເນາະ ຮັບປະທານອາຫານ ແລ້ວກະມ່ວນຊື່ນນຳກັນເດີພີ່ນ້ອງເນາະ ແຂກເຮົາເນາະ. ໃຜຍັງບໍ່ທັນໄດ້ເຂົ້າເມືອກະຮັບປະທານແລ້ວກະອອກມາທາງພີ້ ກະມີຫຍັງກະຍິນກັນໄປນຳພີ່ນ້ອງເນາະ. ເອົາ ກະເປັນຂອງຝາກຂອງຕ້ອນພີ່ນ້ອງເດີເນາະ. ກະບໍ່ວ່າກັນເນາະ ຖືວ່າເຮົາກະມາຊ່ວຍ ກະບາງເທື່ອກະຍາກວຽກຍາກງານ ກະກັບບ້ານກັບເຮືອນ ກະເປັນຂອງຝາກເມືອ ເພື່ອເມືອຮັບປະທານຢູ່ເຮືອນເນາະ. ກະມີມື້ນີ້ກະຫຼາຍງານແດ່ພີ່ນ້ອງ ທາງນາຫ້ວຍປັງກະເປັນຍາດຂອງພວກເຮົານີ້ແຫຼະເນາະ. ຄືທາງຄອບຄົວລຸງແພງເນາະ ກະເປັນລູກຜູ້ຂ້ານີ້ແຫຼະເນາະ ກະຖືວ່າທາງນັ້ນກະຊ່ວຍ ສ່ວນຫຼາຍກະແມ່ນຄົນໃນບ້ານເຮົາເນາະ ເພິ່ນໄປພຸ້ນແດ່ພີ້ແດ່ເນາະ. ເຈົ້າ ວັນນີ້ກໍຈະມອບໃຫ້ທາງທ່ານຄຳພຸດເພິ່ນວ່າເນາະ ຈະຮ້ອງເພງພະລັງງານເມືອງລາວເນາະ ແຕ່ວຽງຈັນລົງຮອດອັດຕະປືເນາະ ກະ 45 ແຂວງ ຖືວ່າແຕ່ນະຄອນວຽງຈັນກະຮອດທາງອັດຕະປື ກະທາງຈານເອເລັກໂທຣນເຮົາ ທາງຜາໂທນເນາະ ລູກໃນບ້ານມາໃນສວນນີ້ແຫຼະເນາະ ຖືວ່າປັດຈຸບັນນີ້ກະໄດ້ໄປສ້າງຄອບຄົວຢູ່ທີ່ທາງນະຄອນໄກສອນພົມວິຫານ ພີ່ນ້ອງເນາະ ຢູ່ທາງຫຼັກ 8 ໄປຫັ້ນເຫັນເພິ່ນໂລດຂາຍປີ້ງໄກ່ບັກໃຫຍ່ ເຂົ້ານີ້ໜຶ່ງມື້ສາມຊອບຍັງບໍ່ຢາກທັນພີ່ນ້ອງເນາະ. ເຈົ້າ ເອົາ ເຊີນມາແລ້ວກະຈັດແຈງເຂົ້າທາງໂຕະຕ່າງໆ ເຂົ້າທາງເຕັນເອົາເດີ ທີ່ນັ່ງເຮົານີ້ກະຍັງຫຼາຍເນາະ. ຖືວ່າທາງບັນດາຮັບແຂກເຮົາກະກະກຽມທະຍອຍອາຫານການກິນມານຳ. ອາດຈະມອບໃຫ້ທາງນ້ອງສະພຸດເຮົາເນາະ ຍາວເພງອີກ ຍ່ອຍອາຫານເນາະ ງາມເມືອງລາວເພິ່ນວ່າ. ເຫັນແລ້ວໃຈຫາຍໂສກເສົ້າ ວອນພະອົງແຂວງຂອງເຈົ້າ ໃຫ້ກູ້ເມືອງລາວໄປກາລະນາ. ຍ່ອຍອາຫານພີ່ນ້ອງ ຟັງເພງຊ້າໆເນາະ. ຜິດພາດປະການໃດອະໄພພີ່ນ້ອງ ຖ້າສຽງບໍ່ມ່ວນກໍໄດ້. ອັນທີ່ເສີດສັກວຽງຈັນນະຄອນຫຼວງ ໄດ້ຫຼາຍລ້ານດວງ ຂໍນ້ອມນະມັດສະການ ຂໍມີຄຳໃຊ້ຄຳລວງ ທົບທວນໃຫ້ໃຈໃຝ່ຝັນ ສະຫວັນນະເຂດສຶກສາລະວັງ ຕຳນານເມືອງໄດໂນເສົາ ຟ້າເປັນຂາວ ເຮົາລາວພີ່ນ້ອງ ຄິດຮອດເຊກອງ ເມືອງນ້ອງງາມແທ້ນໍເຈົ້າ. ອັດຕະປືຍາເອີຍ ເຫັນແລ້ວໃຈຫາຍໂສກເສົ້າ ວອນພະອົງແສນເຈົ້າ ໃຫ້ກູ້ເມືອງລາວໄປກາລະນາ. ເຮີ້ຍ ສ້າງສັນບັນຍາກາດພີ່ນ້ອງ. ເອົາ ເດີນຈານໄປຫາໃຈ ຮູ້ຈັກວ່າອາຈານດົນຕີ ມັນເລີ່ມເກັ່ງສະເໝີເດ້ ໄທ ແລະ ປູກຕົ້ນໝາກໄມ້ເນາະ.